ພີ່ນ້ອງ ສະຫວັດດີຕອນເຊົ້າ ສະບາຍດີທຸກຄົນເດີ ມາເດີ ມາເຮັດຄັນຄາກ ເຮັດຄົວຄັນຄາກ ເຫັດແຫ້ງກັນພີ່ນ້ອງ ມາເບິ່ງວິທີເຮັດຂອງຂ້ອຍເລີຍເດີພີ່ນ້ອງເດີ ຜູ້ໃດເຮັດບໍ່ເປັນກະອາດຈະເມົາ ກະອາດຈະຕຸ້ຍໄດ້ເດີພີ່ນ້ອງ ຜູ້ໃດເຮັດບໍ່ເປັນກະເດ້ ແຕ່ວ່າຂ້ອຍນະເຮັດສະອາດແດ່ນະພີ່ນ້ອງ ຕ້ອງເຮັດລະອຽດແດ່ ເອົາເຄື່ອງໃນມັນຫາອອກເບິດເດີພີ່ນ້ອງເດີ ລອກໜັງ ເຄື່ອງໃນຫົວມັນກະເອົາອອກ ເລັບມືເລັບຕີນມັນຕ້ອງເອົາອອກເດີພີ່ນ້ອງ ເພາະວ່າໂຕນັ້ນລະມັນຊິພາໃຫ້ເມົາ ນອກຫັ້ນມັນກະຈະບໍ່ເປັນຫຍັງ ເພາະວ່າພິດມັນຈະຢູ່ໃນໜັງ ກະຢູ່ໃນເລັບມັນ ຢູ່ໃນຫົວມັນເນາະພີ່ນ້ອງເນາະ ອັນນັ້ນຄືເຮົາເອົາອອກເບິດ ມັນຄ່ອຍໄດ້ ຕອນຊຳແຫຼະນັ້ນບໍ່ໄດ້ອັນນັ້ນເດີພີ່ນ້ອງເດີ ມັນບໍ່ໄດ້ຖ່າຍໃຫ້ເບິ່ງ ຖ່າຍແຕ່ຕອນນີ້ ອັນນີ້ຂໍອະນຸຍາດນຳພີ່ນ້ອງສູ່ຄູ່ສູ່ຄົນ ຜູ້ລາງຄົນກະຢ້ານເນາະພີ່ນ້ອງເນາະ ຢ້ານ ແລ້ວກະບໍ່ກິນ ແລ້ວກະມັນບໍ່ເປັນຕາກິນຫັ້ນນະ ວ່າອາຫານເຍອະແຍະ ທຳໄມໄມ່ກິນ ຜູ້ລາງຄົນກະຊິມີຄຳຖາມຖາມມາແບບນີ້ເນາະ ວ່າອາຫານມີຕັ້ງເຍອະແຍະ ເປັນກົບເປັນຂຽດເປັນອະໄລກະກິນເທາະ ແບບມາກິນຫຍັງ ອັນຂີ້ກະຕູ ຫຼືວ່າຂີ້ຄັນຄາກ ຂີ້ຄາງຄົກເນາະພີ່ນ້ອງເນາະ ຄືອັນນີ້ມັນເປັນອາຫານທີ່ໂອນເຄີຍກິນແຕ່ນ້ອຍໆມາຫັ້ນນະພີ່ນ້ອງ ມັນບໍ່ແມ່ນຄົນດັດຈະລິດແບບບໍ່ເຄີຍກິນຈັ່ງຊັ້ນຈັ່ງຊີ້ນະ ແບບເຄີຍກິນເຮົາກະກິນ ຖ້າເຫັນເຮົາກະຈັບມາກິນຈັ່ງຊີ້ນະ ຜູ້ລາງຄົນເຂົາກະຂີ້ດຽດເນາະ ຜູ້ເຂົາເຮັດບໍ່ເປັນເຮັດຫຍັງກະ ເຂົາກະບໍ່ກິນ ພໍເຮົາມາທຳຄວາມສະອາດລ້າງຫຍັງ ເອືອບໝັກອີ່ຫຍັງ ມັນກະຊິຫອມພີ່ນ້ອງເອີຍ ມາຍ່າງໄຟອ່ອນໆ ຫຼືວ່າທອດໃຫ້ມັນເຫຼືອງໆ ຈັ່ງຊີ້ ມັນກະໜ້າກິນໄດ໋ ຄັນເຮັດເປັນ ອາຫານເຍອະແຍະຈັ່ງຊີ້ນະ ເປັນຫຍັງຄືບໍ່ໄປເລືອກກິນແນວອື່ນ ຄືມາກິນຈັ່ງຊີ້ ມັນຂອງມັກຂອງຄົນບໍ່ຄືກັນເນາະພີ່ນ້ອງເນາະ ຜູ້ລາງຄົນກະກິນປາໄຫຼ ຜູ້ລາງຄົນກະບໍ່ກິນຈັ່ງຊີ້ ຜູ້ລາງຄົນກະກິນໜູ ຜູ້ລາງຄົນກະບໍ່ກິນ ຜູ້ລາງຄົນກະຂີ້ດຽດໜູ ເປັນຫຍັງຕ້ອງກິນໜູຈັ່ງຊີ້ຫັ້ນແນ່ ແບບນີ້ລະ ກິນແຂ້ກິນອີ່ຫຍັງໄປຈັ່ງຊັ້ນ ຜູ້ລາງຄົນກິນພິດສະດານ ກິນອັນນັ້ນອັນນີ້ກະເຍອະແຍະເນາະພີ່ນ້ອງເນາະ ຂ້ອຍຄິດວ່າມັນກະບໍ່ໄດ້ແມ່ນວ່າອາຫານຊິແປກອີ່ຫຍັງມາກມາຍເດີພີ່ນ້ອງ ຂີ້ຄັນຄາກ ຂີ້ຄາງຄົກນີ້ ເຮົາທຳຄວາມສະອາດ ລ້າງດີໆ ມັນກະໜ້າກິນ ເນື້ອມັນກະຊິອອກຂາວໆ ແໜ້ນໆ ມັນບໍ່ຄືກົບເດີພີ່ນ້ອງເອີຍ ແຕ່ກະດູກມັນຊິໃຫຍ່ແດ່ ກັນກະດູກອັນຂີ້ຄັນຄາກ ມັນກະຊິແຂງໆ ແຕ່ວ່າຫັ້ນເວລາເຮົາມາທອດມາເອືອບຫຍັງ ມັນກະແຊບເນາະພີ່ນ້ອງເນາະ ມັກໃຜມັກມັນ ແລ້ວແຕ່ຄົນຊອບເດີພີ່ນ້ອງເອີຍ FC ກະອາດຈະຕົກໃຈເນາະ ຢ້ານໜ້າກົວ ສິ່ງທີ່ເຮົາກິນແບບເພິ່ນບໍ່ເຄີຍເຫັນເນາະ ສ່ວນມາກ FC ເຮົາກະເປັນຄົນໄທ ເພິ່ນອາດຈະບໍ່ເຄີຍເຫັນ ສ່ວນມາກຄົນໄທເຂົາອາດຈະບໍ່ກິນດອກເນາະ ແຕ່ສຳລັບຂ້ອຍພັດກິນແຕ່ນ້ອຍໆ ແຕ່ນ້ອຍໆ ແຮ່ງເກັບເປັນກະສອບ ແຕ່ຢູ່ຝັ່ງລາວຫະ ມັນໄດ້ຫຼາຍ ເອົາມາເຮັດແຫ້ງເຮັດຂາຍພຸ້ນແຫຼະ ສາມໂຕ 10 ບາດ ລອກຂາຍເອືອບຕາກແດດ ແປັບດຽວເບິດພີ່ນ້ອງເອີຍ ບໍ່ເກີນ 2-3 ມື້ຂາຍເບິດແລ້ວ ແຕ່ດຽວນີ້ເຂົາບໍ່ກິນກັນແລ້ວ ດຽວນີ້ ໝາຍເຖິງສະໄໝແຕ່ກີ້ ແຕ່ສຳລັບຂ້ອຍ ຂ້ອຍຍັງກິນຢູ່ພີ່ນ້ອງເອີຍ ຂ້ອຍຍັງກິນຢູ່ ຂ້ອຍຍັງນຳເອົາມາປຸງອາຫານ ມາເຮັດອາຫານຢູ່ ຂ້ອຍສະອອນຢູ່ໃນຫຼອດໄຟຫັ້ນນະ ເຕັ້ນເຕັມຢູ່ນຳ ມັນອອກມາກິນແມງເມົ່າເດ້ ແມງເມົ່າອອກມື້ຄືນນີ້ ພາກັນໄປຍ່າງຫາເກັບອັນຂີ້ກະຕູ ຄາງຄົກຄາງຄາກນີ້ແຫຼະພີ່ນ້ອງ ເອົາມາປຸງອາຫານມາເຮັດກິນ ກະຊາວບ້ານເພິ່ນເຫັນອັນ ສົມໂອນໄປເກັບເນາະພີ່ນ້ອງເນາະ ເພິ່ນກະເອົາມາໃຫ້ອີກເປັນຖົງ ເພິ່ນເກັບຊ່ອຍ ເພິ່ນກະວ່າ ເອົ້າ ກິນບໍ່ ເພິ່ນກະເລີຍເກັບມາໃຫ້ມື້ວານນີ້ເນາະພີ່ນ້ອງເນາະ ນີ້ ພໍເຮັດລ້າງສະອາດແລ້ວ ໂຕມັນກະຊິຂາວໆແບບນີ້ ສະອາດແບບນີ້ ມັນກະຈະບໍ່ເມົາ ມັນກະ ແລະເຄື່ອງໃນມັນເຮົາກໍເອົາອອກຈົນເບິດ ເຫັນບໍ່ພີ່ນ້ອງ? ໃຫ້ເຫຼືອແຕ່ແບບນີ້ ເປັນເລັບມືເລັບຕີນ ເປັນຫົວ ເຮົາກໍຕັດຖິ້ມ ເອົາຖິ້ມໄປເລີຍ. ທີນີ້ເຮົາກໍມາໝັກໃສ່ເຄື່ອງ ເຄື່ອງເຮົາກະຈະມີຫົວສີໄຄ ກະທຽມ ໃບໝາກຂີ້ຫູດ ສ່ວນແນວປຸງກໍມີແຕ່ເກືອກັບແປ້ງນົວນັ້ນແຫຼະພີ່ນ້ອງເອີຍ ເບິດເທົ່ານັ້ນແນວປຸງ. ພໍຄັ້ນເຄື່ອງໃສ່ແລ້ວມັນຫອມໆເດ້ພີ່ນ້ອງ ເນື້ອມັນກໍແໜ້ນໆຊະ ມັນບໍ່ຄືກົບເດີ້ ເນື້ອກົບມັນຈະແຫຼວໆ. ຂ້ອຍເຮັດສະອາດຢູ່ພີ່ນ້ອງ ເຫັນວ່າຕອນມັນເປັນໂຕນະ ມັນຄືເປັນຕາຢ້ານ ຕອນມັນຍັງເປັນໆຢູ່ນະ ຫົວໃຫຍ່ໆ ຕາໂລໆເນາະພີ່ນ້ອງເນາະ ມັນກໍຊິເປັນຕາຢ້ານແດ່ ບໍ່ກ້າຈັບ ບໍ່ກ້າຫຍັງ ຢ້ານຢາງ ຢ້ານຫຍັງ ຜູ້ລາງຄົນເຮັດບໍ່ເປັນກໍຢາງອີ່ຫຼີຫັ້ນແຫຼະ. ເວລາເຮົາລອກໜັງ ລອກຫຍັງອອກຫັ້ນນະ ເຮົາກໍປິ່ນກົ້ນອອກໄປທາງນອກພຸ້ນ ເພື່ອບໍ່ໃຫ້ມັນຍ່ຽວ ຍ່ຽວມັນກໍເປັນພິດ ຢາງໃນຫົວມັນນະກໍເປັນພິດ ເຂົ້າຕາກໍເຮັດໃຫ້ຕາບອດຕາຫຍັງໄດ້ ຄັນຄົນບໍ່ເຄີຍເຮັດ ຄົນບໍ່ເຄີຍທຳຫັ້ນນະພີ່ນ້ອງ ພິດມັນຫຼາຍ. ແຕ່ວ່າຄັນເຮົາເຮັດດີ ມັນກໍຈະບໍ່ມີພິດ ມັນກໍຈະເປັນອາຫານທີ່ແຊບສຳລັບຄົນມັກ. ຕ້ອງຢ້ຳຕົວນີ້ນຳເນາະພີ່ນ້ອງເນາະ ມັນຈະເປັນອາຫານແຊບສຳລັບຄົນທີ່ມັກ ຄົນທີ່ຊອບ ຄົນທີ່ມັກກິນ. ບາງຄົນກໍກິນກັບແກ້ຕຸກແກໄປກໍຍັງມີເນາະພີ່ນ້ອງ ຍ່າງຕຸກແກ ຍ່າງຫຍັງກໍເຍອະແຍະ ມັນບໍ່ສະເພາະແຕ່ຂ້ອຍດອກ ກິນຂອງແບບນີ້ນະ. ບ້ານຂ້ອຍແຕ່ກີ້ມັນຫຼາຍ ເລີຍ ໂອ້ຍ ມັນກໍເປັນອາຫານຂະໜາດ. ອ້າວ ພີ່ນ້ອງ ເຮົາກໍໄດ້ເອືອບລຽບຮ້ອຍແລ້ວເນາະພີ່ນ້ອງເນາະ ຫອມເຄື່ອງພຸ້ນ ເນື້ອມັນກໍອອກຈະຂາວໆເດີພີ່ນ້ອງເດີ. ເຮົາກໍມາເລີ່ມຕາກແດດກັນເລີຍພີ່ນ້ອງເອີຍ ແດດມື້ນີ້ກໍແຮງໆເລີຍ ຕາກແດດດຽວກໍໂອເຄແລ້ວພີ່ນ້ອງເອີຍ. ຢູ່ບ້ານນັ້ນ ອີ່ແມ່ນະພາເຮັດກິນແຕ່ຕອນຍັງນ້ອຍເດີ ອີ່ແມ່ກັບອ້າຍພາເຮັດກິນ ໄດ້ເປັນກະສອບກະສອບພຸ້ນແຫຼະ ບັກຫຼາຍໆ ເຮັດຂາຍພ້ອມແຫຼະ ເຮັດຂາຍເຂົາກໍມາຊື້ໄດ້ ສາມໂຕ 10 ບາດບໍ ສະໄໝນັ້ນ ສະໄໝແຕ່ອຸ່ນນ້ອຍໆພຸ້ນ ສະໄໝຮຽນ ປ.2 ປ.3 ເນາະ. ອ້າຍເຮັດສູ່ກິນ ແມ່ເຮັດສູ່ກິນ. ຄັນຫຼາຍໆນະ ຂີ້ຄ້ານລອກໜັງພີ່ນ້ອງ ເຮົາບໍ່ຄ້ານເລີຍ ເກັບຫຼາຍໆ ເອືອບເຮັດແຫ້ງໄວ້ແລ້ວ ເອົາເມືອຕ້ອນອີ່ແມ່ ເອົາແຫ້ງອັນຮຽງຄາກມາຕ້ອນລາວ. ຈັກຊິຕ້ອນນຳຫຍັງເນາະ ບໍ່ມີແນວຕ້ອນ. ຄົນຢູ່ໃນນີ້ກະກິນ ກິນເປັນບາງຄົນເນາະພີ່ນ້ອງ ສ່ວນໜ້ອຍວ່າຊັ້ນຊະ ສ່ວນໜ້ອຍດອກເຂົາຊິກິນ ມີແຕ່ເຂົາອັນບໍ່ກິນກັນ ເຂົາຢ້ານ. ເຮັດອັນນີ້ກໍໄດ້ທັງສອງຖາດ ບໍ່ໄດ້ຫຼາຍເຕີບ. ເຮັດບາດນີ້ກໍຂ້ອຍກໍຂີ້ຄ້ານແລ້ວພີ່ນ້ອງເອີຍ. ນີ້ກໍເຈັບເບິດແອວ ເພື່ອຊິລອກໜັງແລ້ວ ເພື່ອຊິຄົວແລ້ວ ເປັນຊົ່ວໂມງ 2 ຊົ່ວໂມງ ເພື່ອຊິແລ້ວ ເມື່ອຍ ເມື່ອຍລອກໜັງ. ອັນຕອນມາລ້າງ ຕອນມານີ້ ເອືອບນະ ບໍ່ປານໃດດອກ. ຊ່ວງແລງໆພຸ້ນລະ ຈັ່ງຊິໄດ້ມາຍ່າງໃຫ້ເບິ່ງເດີພີ່ນ້ອງເດີ. ຕາກແດດຊະກ່ອນ ຊ່ວງກາງເວັນ ລຽບຮ້ອຍເນາະ. ຂອບຄຸນທຸກຄົນທີ່ເຂົ້າມາຄອມເມັນຕິດຕາມຊ່ອງອຸ່ນໃຫຍ່ເດີ. ເຂົ້າມາສະແດງຄວາມຄິດເຫັນກັນໄດ້ພີ່ນ້ອງເອີຍ. ໃຜກິນແນວໃດ ໃຜເຮັດແນວໃດກະ ໃຜກິນ ໃຜບໍ່ເຄີຍກິນ ໃຜຢ້ານຫຼືໃຜບໍ່ຢ້ານກະໄດ້ ຄອມເມັນເນາະ. ຈະແຈ້ງກ່ອນພີ່ນ້ອງ ມັນຖີ່ໂພດຖາດນີ້ ຍ້າຍໄປຖາດນັ້ນນຳ. ໄປຕາກແດດແລ້ວພີ່ນ້ອງ ເຮົາກໍມາລ້າງຕຽງລ້າງຫຍັງ ທຳຄວາມສະອາດ. ຢູ່ໃສກໍໄດ້ຢູ່ໃນຄົວແລ້ວຂ້ອຍ. ຕັດອອກເດີພີ່ນ້ອງເດີ ເຈ້ເພິ່ນຟັງເພງມັນຕິດລິຂະສິດ ເລີຍໄດ້ພາກເອົາ. ເພິ່ນມັກຟັງເພງ ຍາມເພິ່ນເຮັດອັນນັ້ນເຮັດນີ້ນະ ຍາມເຊົ້າ. ບາຍບາຍ ໄປລະ.